ນີ້ຖົມອາຫານໄວ້ ໄລ່ກັດເຂົາອີກແລ້ວເນາະ ເນາະ ວ່າແລ້ວ ໄລ່ເຂົາອີກແລ້ວ. ມາເອົາພີ້ໂຕນີ້ ເບິ່ງຊິລໍ້ເພິ່ນມາພີ້ພີ່ນ້ອງ. ມີໝູ່ມາແນວຢາກຮົ້ນຢາກກວນເດ້ພີ່ນ້ອງ ຢາກດື້ ຢາກໄລ່ກັດໝູ່. ຢ່າດື້ໄດ້ໄໝ? ເອົາ ນັ່ງກິນດີໆ. ຈະກັດແຕ່ໝູ່ນະ ເຮັດຈັ່ງໃດໝູ່ຊິໃຫ້ຫຼິ້ນນຳແນວນີ້? ບອກສອນບໍ່ຈື່ບໍ່ຈຳພີ່ນ້ອງ ຍາມເຮົາຈົ່ມແດ່ກໍໜີເຮົາແນວນີ້ເດ. ຍັງໄປສິງຕາເບິ່ງເຂົາຢູ່. ກະລອກນ້ອຍລົງຫຼາຍຢູ່ຄັບ ແຕ່ວ່າຢ້ານ ເພາະວ່າຄົນອອກມາຫຼາຍ ຄົນອອກມາຫຼິ້ນມາທ່ຽວສວນຫຼາຍ ບັນຍາກາດດີພີ່ນ້ອງ ໃຜໆກໍຢາກອອກມາເນາະ ເພາະວ່າຢູ່ກັບອາກາດໜາວມາຫຼາຍເດືອນພີ່ນ້ອງ ອາກາດແຈ່ມໃສ ກໍຈະໃຊ້ຊີວິດໃຫ້ຄຸ້ມພີ່ນ້ອງ. ເພາະວ່າຊ່ວງໄລຍະໜ້າຮ້ອນມັນສັ້ນພີ່ນ້ອງ ຢູ່ນີ້ ໜ້າຮ້ອນຈິງໆນະ 2 ເດືອນເຕັມໆພີ່ນ້ອງ. ຫຼັງຈາກຫັ້ນເປັນອາກາດໜາວເຢັນຄືເກົ່າ. ດຽວຕໍ່ໄປກໍຈະເຫັນຄວາມຮົ່ມລື່ນ ເຫັນຄວາມຂຽວຂະຈີກັບຂຶ້ນມານະພີ່ນ້ອງ ແຕ່ວ່າຫາກອາດຈະ ແຕ່ລະປີກໍ ທີ່ແນ່ໆ 2 ເດືອນພີ່ນ້ອງ ໜ້າຮ້ອນ ຈະເຫັນຄວາມຂຽວຊະອຸ່ມ ເຫັນຄວາມຂຽວຂະຈີ. ເຫັນແລ່ນເຂົ້າເຮືອນໄປມື້ກີ້ ຍັງແລ່ນກັບມາໄລ່ເຂົາອີກ. ໂອ້ຍ ຂີ້ດື້ໃຫຍ່ເອີຍ ພຸ້ນ ມາດເພິ່ນພີ່ນ້ອງ ກິນອີ່ມແລ້ວນອນເມບເອບເອບ. ຍາມມັນເປັນຕາຊັງກໍເປັນຕາຊັງພີ່ນ້ອງ ຍາມເປັນຕາແພງກໍເປັນຕາແພງ ຕາແພງ. ຍາມເຮົາເວົ້ານຳແນວນີ້ຄືຈັ່ງກັນກັບຮູ້ຈັກຄວາມ. ແຕ່ວ່າຖ້າເກີດເພິ່ນອີ່ມແລ້ວອີ່ຫຼີນັ້ນ ບໍ່ໄດ້ສົນໃຈໃຜເດ້ພີ່ນ້ອງ. ບາງເທື່ອມາຮອດ ກິນອີ່ມແລ້ວໄປນອນເມບເອບຢູ່ ຄູ່ນັ້ນກໍໄລ່ກັນຢູ່. ບາງເທື່ອມາຮອດມາເຫັນນອນເມບຢູ່ນຳໂຕະປິກນິກ ຢຽດຂັດ ຢຽດຂັດລາດຢູ່ພີ່ນ້ອງ. ໂຍນອາຫານໃຫ້ເພິ່ນກໍບໍ່ກິນເດ້ບາງເທື່ອ. ຈະໄດ້ແລ່ນຜິດໂຕເດີ. ເຈີໂຕນ້ອຍໄລ່ອີກແລ້ວພີ່ນ້ອງ. ໂອ້ຍ ເຈີກັນໃໝ່ຄລິບວິດີໂອໜ້າຄັບ. ບາຍບາຍ.